କେମିତି ଅଛ? ଆଚ୍ଛା ହଉ ଆଜି ମୁଁ ତୁମକୁ ଗୋଟିଏ ଗପ କହିବି ହେଲା। ଗପ ଶୁଣିବା ନା ଶୁଣିବନି? କାହାକୁ ଗପ ଶୁଣିବା ପାଇଁ ଭଲ ଲାଗେ? ଭଲ ଲାଗେ? ହଉ ତାହେଲେ ଗପ ତୁମକୁ କହିବି। ମୁଁ ଗପ ପଢେଇ ସାରିଲା ପରେ ତୁମକୁ ପଚାରିବି ହେଲା। ବୁଝିପାରିଲ? ମତେ କହିବ ହେଲା। ମୁଁ ବର୍ତ୍ତମାନ କଣ ଚିତ୍ର କରୁଛି ତୁମେ କହିବ ହେଲା। କୋଉ ଚିତ୍ର? ଭେଣ୍ଡି ଭେଣ୍ଡି କଣ? ହଁ ଆଉ ଗୋଟେ ଚିତ୍ର କରୁଛି କହିବ ଏଟା କଣଟା? এটা কোন? আচ্ছা তাহলে দুজনে জানিছো নাই? ভেন্ডি আর বাইগণ চিনি পারলো। আচ্ছা মু গোটে গপ কইবি। সবু পনিপরিবা মানকু নেকি গোটে গপ কইবি ହେଲା। বুঝিপারলো? সকালু সবু পরিবা গোটে জায়গায় একাঠি হেলে। সকালু সবু পরিবা মানে গোটে জায়গায় আসি একাঠি হেলে ହେଲା। তারপরে ধনিয়া পত্র ভেন্ডি কু বহু বেশরে সজেই দেলা। ধনিয়া পত্র ए भेंडी को बहु बेसरे सजई देला। बरस आलू बिलाती बाइगण कलरा सजना छुई बाहागर को गले। बर किए एठी? ये होती बर, ये होती बर, ये होती कन्या। कन्या किए? कन्या भेंडी। बर किए? ହେଲା। ତେଣୁ ଏମାନେ ବରଷ ଆଳୁ ବିଲାତି ବାଇଗଣ କଲରା ସଜନା ଛୁଇଁ ବାହାଘରକୁ ଗଲେ। ଖୁସିରେ ଗୀତ ଗାଇ ନାଚିଲେ। କେମିତି ନାଚନ୍ତି? କେମିତି ନାଚନ୍ତି? କେ ନାଚ ଜାଣିଛ? ବାହାଘର ଦେଖିଛ? ବର ବାହାଘର ବର ଯେତେବେଳେ ବାହାଘର ପାଇଁ ଯାଏ ତା ସାଙ୍ଗରେ ଯାଆନ୍ତି ସାଙ୍ଗସାଥି କଣ ବାଜେ? ଡିଜେ। ହଁ ଡିଜେ ବାଜା ବାଜେ ନାଚାନୁଚି ହୁଏ ନା ନାହିଁ? ସେମିତି ତାର ସାଙ୍ଗମାନେ ନାଚାନୁଚି କରିକି ବରକୁ ନେଇକି ଗଲେ ହେଲା। କଖାରୁ ଢୋଲ ବଜାଇ ଯାଉଥିଲା। କଖାରୁ ଦେଖିଛ? କଖାରୁ କେମିତି ନା କଖାରୁ ଏଇଭଳିଆ। କଖାରୁ ଢୋଲ ବଜେଇକି ହେଲା। ହଠାତ୍ ସେ ଆଳୁ ଉପରେ ଫୁଲକିନା ପଡିଗଲା। ହଠାତ୍ ସେ କଖାରୁ ଆଳୁ ଉପରେ ପଡିଗଲା ହେଲା। ଆଳୁ ଭେଙ୍କିନା ରଡିଥିଲା। ଆଳୁ ଭେଙ୍କିନା ରଡିଥିଲା ହେଲା। ଭେଣ୍ଡି ଲାଜ ଲାଜ ହୋଇ ବାଇଗଣ ଗଳାରେ କଣ ପକେଇଲା? ମାଳ ପକେଇଲା। ଏଇଟା ଫୁଲ ମାଳ ପକେଇଲା ହେଲା। କଣ ପକେଇଲା? ଗରମ ମାଳ ପକେଇଲା। ବୁଝିପାରିଲ? ସେମାନେ ଭୋଜିରେ ଲଡୁ ବରଫି ଓ ଜିଲେबी ଖାଇଲେ। ଲଡୁ ଜାଣିଛ ମିଠେଇ? ଲଡୁ ବରଫି ବିସ୍କୁଟ ବରଫି ଯେ ଖାଆନ୍ତି। ଆଉ ଜିଲାପି ମିଠେଇ କିଏ ଜାଣିଛ? କେମିତି ଲାଗେ? ଖାଇଲେ। बर कन्या को शुभ मनासी घर को फेरिले। बर कन्या को ताको शुभेच्छा जणई के जणैले? तार संग साथी जण जाइथिले सामान्य शुभेच्छा जणैले जे घर को फेरिले। अच्छा वर्तमान होची कथा आमे कोन सुनिलो कोन मन रखिलो कहबो हला। एटी बर के थिला? कन्या के थिला? ओ संगरे के जाइथिले? सांग साथी के जाइथिले? कखारू आलू आउ बाइगण तो बर थिला। आउ के जाइथिले सांगरे? ना बिलाती कलरा सजना छुई आलू एमान सब सांगरे
अच्छा कौन कौन खाइबा को मिलला सेठी जिलापी आउ लड्डू अच्छा ठीक अछि तेणु समस्त खुशी रे नाचिले गीत गाइले मजा कले आमे भी सेमती मजा करिबा ये